ܫܠܡܐ ܠܘܟܘܢ، ܐܢܐ ܝܘܢ ܣܘܙܢ، ܡܩܪܝܢܬܐ ܕܡܠܘܐܐ ܕܐܝܬܠܢ ܟܝܡܝܐ، ܠܣܕܪܐ ܕܐܝܬܠܝ 12 ܝܘܠܦܢܝ̈ܐ. ܐܕܝܘܡ ܐܬܚ ܚܙܚ ܐܝܬܠܢ ܦܣܘܩܐ ܕ10. ܦܣܘܩܐ ܕ9 ܐܡܪܢ ܠܐ ܝܠܗ ܥܒܝܪܐ ܓܘ امتحان وزاري ܦܣܘܩܐ ܕ9. إذن ܦܣܘܩܐ ܕ10، 10 ܣܗܡܐ ܐܝܬܠܝ ܠܐܟܐ ܐܘ ܩܕܡܝܐ، ܣܗܡܐ ܐܘ ܩܕܡܝܐ، ܦܣܘܩܐ ܕ10، ܣܗܡܐ ܐܘ ܩܕܡܝܐ. ܐܬܚ ܚܙܚ ܡܘܕܝ ܐܝܬܠܢ ܠܐܟܐ. ܐܘܐ ܝܠܗ ܡܢ ܡܪܟܒܐ، ܐܝܬܠܢ ܠܐܟܐ ܗܕܡܝܐ، ܡܢ ܡܪܟܒܐ ܗܕܡܝܐ. ܡܪܟܒܐ ܗܕܡܝܐ ܬܪܨ ܐܣܛܘܟܣܐ ܐܣܝܐ ܝܠܗ ܠܐܟܐ كربون. ܐܚܢܝ ܐܝܬܠܢ ܚܕܪ̈ܘܢܐ ܡܪܟܒܐ ܗܕܡܝܐ ܦܪܝܣܐ ܝܠܗ ܪܒܐ ܓܘ ܟܝܢܐ، ܦܪܝܣܐ ܝܠܗ ܪܒܐ. ܗܘܠܐ ܕܐܝܬܠܝ ܚܕܪ̈ܘܢܐ ܒܘܫ ܪܒܐ ܝܠܗ ܡܪܟܒܐ ܗܕܡܝܐ. إذن ܠܐܟܐ ܐܝܬܠܢ ܠܐܟܐ كربون ܒܘܫ ܡܬܪܨ ܡܪܟܒܐ ܓܘ ܟܝܢܐ. كربون ܒܘܫ ܡܬܪܨ ܡܪܟܒܐ ܕܐܝܬܠܝ ܐܢܐ ܓܘ ܟܝܢܐ. إذن ܐܬܝܢ ܚܙܝܢ ܩܡܘܕܝ كربون ܒܘܫ ܡܬܪܨ ܡܪܟܒܐ ܗܕܡܝܐ، ܡܪܟܒܐ ܦܪܝܣܐ ܓܘ ܟܝܢܐ. ܟܕ كربون ܝܚܒܫ ܐܝܬܠܢ ܠܐܟܐ، ܐܢ ܐܬܝܢ ܚܙܝܢ ܙܕܝܪܘܬܐ ܕܐܝܬܠܢ ܒܢܝܢܐ ܕكربون، ܪܘܟܒܐ ܒܢܝܢܝܐ، ܐܝܬܠܢ ܠܐܟܐ ܪܘܟܒܐ، ܪܘܟܒܐ ܐܝܬܠܢ ܠܐܟܐ ܒܢܝܢܝܐ ܠكربون. ܪܘܟܒܐ ܒܢܝܢܝܐ ܠكربون. كربون، ܐܢ ܐܬܝܢ ܚܙܝܢ ܚܒܫ ܥܠ ܐܫܬܐ ܠܐܟܐ ܡܢܝܢܐ ܢܬܪܝ ܕܝܗ. ܐܫܬܐ ܝܠܗ ܡܢܝܢܐ ܢܬܪܝ. ܐܢ ܐܬܝܢ ܦܠܢ 1s2، 2s2، 2p2. ܐܝܬܠܝ ܗܕܟܐ. كربون ܐܝܬܠܝ ܠܐܟܐ. ܡܨܐ ܝܬܪܨ ܐܝܬܠܢ ܠܐܟܐ. ܐܝܬܠܗ ܐܪܒܥܐ ܐܠܟܬܪܘܢ̈ܐ ܠܩܒܠܝ̈ܐ ܓܘ ܟܣܝܐ ܒܪܝܐ. إذن ܠܐܟܐ ܡܨܐ ܝܬܪܨ ܠܝ كربون، كربون ܡܨܝܢܐ ܠܬܪܨܬܐ ܕܐܪܒܥܐ ܐܣܪ̈ܐ ܫܘܬܦܝ̈ܐ. ܐܪܒܥܐ ܐܣܪ̈ܐ ܫܘܬܦܝ̈ܐ ܡܬܪܨ ܠܝ كربون. ܟܡܐ ܐܣܪ̈ܐ ܡܬܪܨ ܠܝ كربون؟ ܐܪܒܥܐ. ܟܠܗ ܡܘܕܝ؟ ܐܕܫܬ ܐܣܪ̈ܐ ܫܘܬܦܝ̈ܐ. ܒܣ ܗܘ ܡܨܐ ܡܬܪܨ ܠܗ ܐܢ ܐܣܪ̈ܐ، ܐܢ ܗܘܐ ܟܠܗ ܦܪܕܢܝܐ، ܝܢ ܗܘܐ ܐܝܬܢ ܓܘܗ ܡܙܕܘܓܢܐ، ܝܢ ܗܘܐ ܓܘܗ ܕܝܗ ܬܠܝܬܝܐ. ܒܣ كربون ܐܝܬܠܗ ܡܨܝܬܐ ܡܬܪܨ ܠܝ ܬܠܬܐ ܐܕܫ̈ܐ ܡܢ ܐܣܪ̈ܐ. ܒܣ كربون ܡܨܐ ܡܬܪܨ ܠܝ ܬܠܬܐ ܐܕܫ̈ܐ ܡܢ ܐܣܪ̈ܐ. ܠܦܘܬ ܐܕܫ̈ܐ ܕܗܓܢܬܐ ܕܝܗ، كربون ܡܨܝܢܐ ܝܠܗ ܠܬܪܨܬܐ ܕܬܠܬܐ ܐܕܫ̈ܐ ܡܢ ܗܓܢܬܐ. كربون ܬܪܨ ܬܠܬܐ ܐܕܫ̈ܐ ܡܢ ܗܓܢܬܐ. ܐܢܐ ܬܠܬܐ ܐܕܫ̈ܐ ܕܗܓܢܬܐ، ܐܢܐ ܬܠܬܐ ܐܕܫ̈ܐ ܕܗܓܢܬܐ، ܟܠ ܚܕ ܡܢܗ ܐܝܬܠܗ ܐܕܫܐ ܕܐܣܪ̈ܐ ܒܓܢܗ، ܘܟܠ ܚܕ ܡܢܗ ܐܝܬܠܗ ܐܕܫܐ ܕܐܣܟܝܡܐ ܒܓܢܗ. ܐܕܫܐ ܕܐܣܪ̈ܐ ܒܓܢܗ، ܐܕܫܐ ܕܐܣܟܝܡܐ ܒܓܢܗ. ܐܬܝܢ ܚܙܝܢ ܐܕܫܐ ܕܗܓܢܬܐ ܕܐܝܬܠܝ ܠܐܟܐ. ܐܕܫܐ ܕܗܓܢܬܐ. ܐܕܫܐ ܕܗܓܢܬܐ ܠكربون. ܡܘ ܐܣܟܝܡܐ ܝܫܩܠ ܠܢ؟ ܡܘܕܝ ܝܠܗ ܐܕܫܐ ܕܐܣܪ̈ܐ؟ ܐܣܟܝܡܐ ܡܘܕܝ ܝܠܗ؟ ܐܕܫܐ ܕܐܣܪ̈ܐ ܕܐܟܝ ܗܘܐ ܠܝ؟ ܐܕܫܐ ܕܐܣܪ̈ܐ ܕܐܟܝ ܗܘܐ ܠܢ؟ ܡܘܕܝ ܝܠܗ ܐܝܬܠܢ ܠܐܟܐ؟ ܐܣܟܝܡܐ ܝܫܩܠ ܠܗ. ܘܐܝܬܠܝ ܠܐܟܐ ܛܘܦܣܐ ܝܗܒܢ ܠܟܠ ܚܕ ܡܢܝܗܝ. ܛܘܦܣܐ ܝܗܒܚ ܩܐ ܟܠ ܚܕ ܡܢܝܗܝ. ܩܐ ܟܠ ܚܕ ܡܢܝܗܝ ܚܕ ܛܘܦܣܐ ܡܘܕܝ ܐܝܬܠܝ ܓܘ ܕܝܗ. ܐܬܝܢ ܚܙܝܢ ܐܕܫܐ ܕܗܓܢܬܐ ܐܩܡܝܬܐ، ܐܢ ܐܢܐ ܫܩܠ ܠܝ ܠܐܟܐ sp3 ܐܘ ܩܕܡܝܐ. sp3. ܐܒܢ ܕܗܘܐ ܠܝ sp3، ܡܥܢܝܐ ܐܝܬܠܢ ܐܪܒܥܐ ܐܣܪ̈ܐ ܦܪܕܢܝܐ. ܐܪܒܥܐ، ܡܨܐ ܬܪܨ ܐܪܒܥܐ ܐܣܪ̈ܐ ܫܘܬܦܬܐ ܦܪܕܢܝܐ. ܒܝܢ كربون كربون ܗܘܐ ܠܝ ܐܪܒܥܐ ܐܣܪ̈ܐ ܡܘܕܝ ܐܝܬܠܢ ܠܐܟܐ؟ ܫܘܬܦܝ̈ܐ ܦܪܕܢܝܐ. ܐܣܪ̈ܐ ܫܘܬܦ. ܐܣܟܝܡܐ ܗܘܐ ܠܢ ܝܠܗ ܐܣܟܝܡܐ ܪܒܝܥܝܐ ܦܬܘܬܐ. ܪܒܝܥܝܐ ܕܦܬܘܬܐ. ܐܣܟܝܡܐ ܪܒܝܥܝܐ ܕܦܬܘܬܐ. ܐܬܝܢ ܫܩܠܢ ܚܕ ܛܘܦܣܐ، ܝܢ ܐܝܬܠܝ ܐܢܐ ܡܝܬܢ، ܝܢ ܐܝܬܠܢ C2H ܗܘܐ ܠܝ ܠܐܟܐ 6. ܐܢܐ ܬܪܘܝ ܛܘܦܣܐ ܕܐܢܝ ܝܠܗ، ܬܪܘܝ ܛܘܦܣܐ ܕܐܣܪ̈ܐ ܕܐܝܬܠܝ ܒܝܢ كربون كربون ܝܠܗ ܦܪܕܢܝܐ. ܐܬܝܢ ܚܙܝܢ ܠܐܟܐ، ܐܘܐ ܝܠܗ ܟܪܒܘܢ، ܐܢ ܫܩܠ ܠܝ، ܐܘܐ ܚܕ ܗܝܕܪܘܓܝܢ، ܠܐܟܐ ܗܝܕܪܘܓܝܢ، ܠܐܟܐ ܗܝܕܪܘܓܝܢ، ܠܐܟܐ ܗܝܕܪܘܓܝܢ. ܐܬܝܢ ܚܙܝܢ ܐܘܐ ܝܠܗ ܐܣܟܝܡܐ ܕܝܗ ܐܪܒܥܐ، ܐܣܟܝܡܐ ܗܘܐ ܠܝ ܠܐܟܐ، ܪܒܝܥܝܐ ܕܦܬܘܬܝ ܛܪܣ ܠܝ ܠܐܟܐ ܟܪܒܘܢ، ܪܒܝܥܝܐ. ܒܝܢ ܟܪܒܘܢ ܘܟܪܒܘܢ، ܫܩܠܝ ܛܘܦܣܐ ܗܘ ܐܚܪܢܐ، ܒܝܢ ܟܪܒܘܢ ܟܪܒܘܢ ܓܪܓ ܗܘܐ، ܐܢܐ ܠܐ ܫܩܠܢ ܒܝܢ ܟܪܒܘܢ ܗܝܕܪܘܓܝܢ، ܠܐ. ܗܝܕܪܘܓܝܢ دائما ܝܠܗ ܐܣܪܐ ܦܪܕܢܝܐ. ܗܝܕܪܘܓܝܢ دائما ܗܘܐ ܠܝ ܐܣܪܐ ܦܪܕܢܝܐ. ܐܢܐ ܫܩܠܢ ܒܝܢ ܟܪܒܘܢ ܘܟܪܒܘܢ. ܐܢ ܐܬܝܢ ܚܙܝܢ ܐܘܐ ܟܪܒܘܢ، ܐܘ ܟܪܒܘܢ، ܐܘܐ ܝܠܗ H، ܐܘܐ ܝܠܗ H، ܐܘܐ ܐܝܬܠܢܝ H. ܐܘܐ ܐܟܐ H، ܐܘܐ ܐܝܬܠܝ H، ܐܘܐ ܐܝܬܠܝ H. ܗܡ ܐܘ ܐܢ ܐܬܝܢ ܚܙܝܢ ܝܠܗ ܪܒܝܥܝܐ ܕܦܬܘܬܐ، ܟܠ ܣܗܡܐ ܝܠܗ. ܒܝܢ ܟܪܒܘܢ ܟܪܒܘܢ ܡܘܕܝ ܝܠܗ؟ ܐܣܪܐ ܦܪܕܢܝܐ ܗܘܐ ܠܝ ܓܘ ܕܝܗ، ܐܣܪܐ ܦܪܕܢܝܐ ܗܘܐ ܠܝ ܓܘ. ܡܨܝܢܬܐ ܝܠܗ ܟܪܒܘܢ ܫܩܠ ܚܕ ܐܣܟܝܡܐ ܐܚܪܢܐ، ܝܡܪܚ ܠܗ ܐܣܟܝܡܐ ܕܗܓܢܬܐ ܝܠܗ sp2. sp2. ܠܐܟܐ ܗܘܐ ܠܝ ܓܘ sp2، ܐܝܓܗ ܕܗܘܐ ܠܝ ܐܕܫܐ ܕܗܓܢܬܐ ܕsp2، ܗܘܐ ܠܝ ܐܣܪܐ ܡܙܕܘܓܢܐ ܒܝܢ ܟܪܒܘܢ ܘܟܪܒܘܢ. ܐܝܬܠܝ ܐܣܪܐ ܡܙܕܘܓܢܐ ܒܝܢ ܟܪܒܘܢ ܟܪܒܘܢ. ܕܠܢ ܒܝܢ ܟܪܒܘܢ ܟܪܒܘܢ، ܝܥܢܝ ܠܐܟܐ ܡܨܐ ܛܪܣ ܠܝ ܐܣܪܐ ܡܙܕܘܓܢܐ. ܐܬܝܢ ܚܙܝܢ ܐܣܟܝܡܐ ܕܝܗ ܕܐܟܝ ܗܘܐ ܠܝ؟ ܡܬܠܬܐ ܫܘܝܐ. ܕܐܟܝ ܗܘܐ ܠܢ ܐܣܟܝܡܐ ܕܝܗ؟ ܡܬܠܬܐ ܫܘܝܐ. ܛܘܦܣܐ ܐܠܗ ܕܝܗ ܠܐܟܐ، ܐܢ ܐܢܐ ܫܩܠ ܠܝ ܬܪܝܢ ܢܬܪ̈ܐ ܕܟܪܒܘܢ، H ܗܘܐ ܠܝ ܐܪܒܥܐ ܡܢܗ، H ܗܘܐ ܠܢ ܐܪܒܥܐ ܡܢܗ ܕܝܗ. ܐܬܝܢ ܪܫܡܢܝ ܚܕ ܪܘܫܡܐ ܠܕܐܘܐ ܐܣܟܝܡܐ ܕܝܗ. ܐܬܝܢ ܐܘܐ ܝܠܗ ܟܪܒܘܢ، ܐܘܐ ܟܪܒܘܢ، ܒܝܢ ܕܐܘܐ ܕܐܘܐ ܐܝܬܠܢ ܠܐܟܐ ܐܣܪܐ ܡܙܕܘܓܢܐ، ܐܝܐ ܚܕ H، ܐܝܐ ܚܕ H. ܐܝܐ ܐܝܬܠܢ ܚܕ H، ܐܝܬܠܝ ܚܕ H، ܠܐܟܐ ܝܠܗ ܡܬܠܬܐ ܫܘܝܐ، ܠܐܟܐ ܐܣܪܐ ܕܐܝܬܠܝ ܒܝܢ ܟܪܒܘܢ ܘܐܝܬܠܢ ܐܚܪܬܐ ܗܝܕܪܘܓܝܢ ܡܢܗ. ܐܬܝܢ ܚܙܝܢ ܗܘ ܐܣܟܝܡܐ ܬܠܬܐ ܫܩܠ ܠܗ ܠܐܟܐ ܟܪܒܘܢ، ܐܕܫܐ ܕܗܓܢܬܐ ܝܠܗ sp. ܝܠܗ sp. sp ܐܝܡܢ ܕܗܘܐ ܠܝ ܟܪܒܘܢ ܫܩܠ ܐܕܫܐ ܕܗܓܢܬܐ ܕsp، ܐܝܬܠܝ ܐܟܐ ܐܣܪܐ ܬܠܝܬܝܐ ܒܝܢ ܟܪܒܘܢ ܘܟܪܒܘܢ. ܐܣܪܐ ܬܠܝܬܝܐ ܒܝܢ ܟܪܒܘܢ. ܐܣܟܝܡܐ ܕܝܗ ܕܐܟܝ ܗܘܐ ܠܢ؟ دائما ܚܛܝܐ. ܐܣܟܝܡܐ ܗܘܐ ܠܝ ܚܛܝܐ. ܡܐܟ ܕܐܢܝ ܛܘܦܣܐ ܐܝܬܠܢ ܠܐܟܐ، ܐܝܬܠܝ ܒܝܢ ܟܪܒܘܢ ܟܪܒܘܢ، ܐܝܬܠܢ ܦܚܠܬܐ ܝܠܗ C2H2. ܛܘܦܣܐ ܐܝܬܠܢ ܐܠܟܝܢܬ. ܝܠܗ H، ܐܝܐ H. ܐܘܐ ܐܠܟܝܢܬ. إذن ܐܬܝܢ ܚܙܝܢ ܟܠܗ ܝܠܗ ܚܕ ܚܛܐ. C2H2. ܐܘܐ ܝܠܗ ܐܠܟܝܢܬ. ܐܘܐ ܐܠܟܢ. ܐܕܫܐ ܕܡܪܟܒܐ ܐܝܬܠܢ ܐܠܟܢ. إذن ܐܢܐ ܝܕܥ ܠܝ إنه ܟܪܒܘܢ ܒܣ ܗܘܝܬ ܠܗ ܡܨܝܬܐ، ܡܨܐ ܠܝ ܡܛܪܣ ܠܝ ܬܠܬܐ ܐܕܫ̈ܐ ܕܗܓܢܬܐ، ܟܠ ܐܕܫܐ ܕܗܓܢܬܐ ܡܘܕܝ ܐܝܬ ܠܗ ܐܣܪܐ ܡܛܪܣܐ. ܒܣ دائما ܟܪܒܘܢ ܡܨܐ ܡܛܪܣ ܠܗ ܐܪܒܥܐ ܐܣܪ̈ܐ ܫܘܬܦܝ̈ܐ، ܐܢ ܕܗܘܐ ܐܪܒܥܐ ܬܢܝ ܠܐܟܐ ܦܪܕܢܝܐ، ܝܢ ܐܝܬܢ ܓܘ ܕܝܗ ܐܣܪܐ ܠܐܟܐ ܡܙܕܘܓܢܐ، ܝܢ ܗܘܐ ܠܝ ܓܘ ܕܝܗ ܐܣܪܐ ܬܠܝܬܝܐ، ܝܢ ܗܘܐ ܠܝ ܓܘܗ ܐܣܪܐ ܬܠܝܬܝܐ. ܗܕܝܐ ܐܬܝܢ ܚܙܝܢ ܨܘܪ̈ܝܬܐ ܕܐܣܛܘܟܣܢ. ܠܟܪܒܘܢ ܐܝܬ ܠܗ ܨܘܪ̈ܝܬܐ. ܡܘܕܝ ܡܢܝܗܝ ܨܘܪ̈ܝܬܐ ܕܐܣܛܘܟܣܐ؟ إنه ܚܕܟܡܐ ܐܣܛܘܟܣܐ ܐܝܬ ܠܗ ܨܘܪ̈ܝܬܐ ܗܘܝ ܕܡܝܝܐ ܓܘ ܕܝܠܝܬ̈ܐ ܦܝܙܝܩܝ̈ܐ، ܐܠܐ ܕܗܘܝ ܡܫܚܠܦܐ ܓܘ ܕܝܠܝܬ̈ܐ ܦܝܙܝܩܝ̈ܐ، ܒܣ ܕܡܝ ܓܘ ܕܝܠܝܬ̈ܐ ܟܝܡܝܝ̈ܐ. ܒܣ ܡܘܕܝ ܐܝܬ ܠܢ ܠܐܟܐ؟ ܐܝ ܕܡܝ ܓܘ ܕܝܠܝܬ̈ܐ ܟܝܡܝܝ̈ܐ ܐܝܬ ܠܝ ܠܐܟܐ ܓܘܗ. ܐܬܝܢ ܚܙܝܢ ܨܘܪ̈ܝܬܐ ܕܐܣܛܘܟܣ̈ܐ. ܐܝܬܘܬܐ ܕܚܕܟܡܐ ܐܣܛܘܟܣ̈ܐ ܐܝܬ ܠܢ ܠܐܟܐ ܕܝܗ ܨܘܪ̈ܝܬܐ ܐܣܛܘܟܣ̈ܐ. ܐܝܬ ܚܕܟܡܐ ܡܢ ܐܣܛܘܟܣ̈ܐ ܣܓܝܐܢܝܐ ܕܣܘܪ̈ܝܬܐ. ܣܓܝܐܐ ܕܣܘܪ̈ܝܬܐ. ܡܥܢܝܐ ܐܝܬܠܢܝ ܓܘ ܟܝܢܐ. ܡܥܢܝܐ ܐܝܬܠܢܝ ܕܡܝ ܓܘ ܕܝܠܝܬܐ. ܐܝܬܠܢܝ ܠܐܟܐ ܟܝܡܝܝܐ، ܐܠܐ ܫܚܠܦܝ ܓܘ ܕܝܠܝܬܐ ܦܝܙܝܝܐ. ܡܐܟ ܕܐܝܢܝ ܐܝܬܠܢܝ ܣܘܪ̈ܝܬܐ ܕܟܪܒܘܢ، ܡܐܟ ܐܝܬܠܢܝ ܟܒܪܝܬ ܐܝܬܠܗ ܕܝܠܝܬܐ، ܐܝܬܠܢܝ ܣܘܪ̈ܝܬܐ، ܦܣܦܘܪ ܐܝܬܠܗ ܣܘܪ̈ܝܬܐ، ܐܝܟ ܦܣܦܘܪ ܐܝܬܠܗ ܣܘܪ̈ܝܬܐ، ܟܒܪܝܬ ܐܝܬܠܗ ܣܘܪ̈ܝܬܐ، ܟܪܒܘܢ ܐܝܬܠܗ ܣܘܪ̈ܝܬܐ. ܐܕܝܘܡ ܐܚܢܝ ܐܝܬܠܢܝ ܟܪܒܘܢ. ܐܬܝܢ ܚܙܝܢ ܣܘܪ̈ܝܬܐ ܕܟܪܒܘܢ ܐܝܢܝ ܘܐܝܢܝ ܝܠܗ. ܐܝܬܠܗ ܬܠܬܐ ܐܕܫ̈ܐ ܡܢ ܣܘܪ̈ܝܬܐ. ܟܪܒܘܢ ܐܝܬܠܗ ܬܠܬܐ ܐܕܫ̈ܐ ܡܢ ܣܘܪ̈ܝܬܐ. ܐܬܝܢ ܚܙܝܢ ܐܢܐ ܣܘܪ̈ܝܬܐ ܕܝܗ ܡܘܕܝ ܝܠܗ. ܝܠܗ ܓܪܦܝܬ، ܐܝܬܠܢܝ ܠܐܟܐ ܝܠܗ ܫܡܘܪܐ، ܝܠܗ ܫܡܘܪܐ ܐܝܬܠܢܝ ܠܐܟܐ. ܐܝܬܠܢܝ ܐܘ ܬܠܬܐ ܝܠܗ، ܚܕ، ܬܪܝ، ܬܠܬܐ. ܐܘ ܬܠܬܐ ܝܠܗ ܦܘܠܪܝܢ. ܦܘܠܪܝܢ. ܐܢܐ ܬܠܬܐ ܐܝܬܠܢܝ ܠܐܟܐ ܡܘܕܝ ܝܠܗ؟ ܣܘܪ̈ܝܬܐ ܕܐܝܬܠܝ ܠܐܟܐ ܕܟܪܒܘܢ. ܒܝܢ ܐܝܬܠܝ ܠܐܟܐ ܫܡܘܪܐ ܘܓܪܦܝܬ، ܐܝܬܠܢܝ ܚܕܟܡܐ ܠܝܬܠܝ تعريف ܐܠܗ ܕܝܗ. ܐܝܬܠܝ ܚܕܟܡܐ ܡܘܕܝ ܐܡܪܚ ܠܗ ܠܐܟܐ؟ ܐܡܪܚ ܠܗ ܚܕܟܡܐ ܦܪܫܘܢܐ ܒܝܢ ܕܐܢܐ. ܓܪܦܝܬ ܝܠܗ ܫܚܪܐ ܕܐܚܢܝ ܡܦܠܚܚ ܠܗ ܘܐܚܢܝ ܚܙܚ ܓܘܢܐ ܕܝܗ ܠܐܟܐ ܟܘܡܐ ܕܓܘܢܐ ܝܠܗ. ܘܐܢ ܐܢܐ ܡܪܘܦܐ ܠܝ ܓܪܦܝܬ ܓܘ ܡܝܐ، ܡܘܕܝ ܚܙܝܢ ܠܐܟܐ؟ ܨܠܐ ܐܝܬܠܢܝ ܪܝܡ ܠܥܠ ܕܡܝܐ ܗܘܐ، ܐܝܬܠܗ ܡܘ؟ ܚܨܘܬܐ ܕܝܗ ܝܠܗ ܐܝܬܠܢܝ ܟܘܦܬܐ ܠܐܟܐ، ܠܐܢ ܚܨܘܬܐ ܝܠܗ ܟܘܦܬܐ. ܐܢ ܕܒܩܢ ܒܐܝܕܝ ܓܪܦܝܬ ܚܙܚ ܛܝܫܐ ܒܐܝܕܝ ܗܘ ܓܝܫܬܐ ܡܫܚܝܬܐ ܐܝܬܠܗ. لأنه ܐܣܪܝ، ܐܢܐ ܐܝܬܠܢܝ ܟܠ طبقة ܡܢ طبقة ܐܣܪ، ܐܝܬܠܢܝ ܓܪܦܝܬ ܫܚܪܐ ܐܝܬܠܝ ܠܐܟܐ، طبقة ܝܠܗ، ܟܠ طبقة ܐܣܪܬܐ ܒܬܠܬܐ ܢܬܪ̈ܐ ܐܝܬܠܢܝ ܠܐܟܐ، ܬܠܬܐ ܐܣܪ̈ܐ ܗܘܐ ܠܝ ܡܢ ܟܪܒܘܢ. ܒܝܢ طبقة طبقة ܗܘܐ ܠܝ ܚܕ ܐܣܪܐ ܕܒܪܒܣܬܐ ܕܠܢܕܢ ܗܘܐ ܠܝ ܠܐܟܐ. ܡܚܝܠܬܐ ܪܒܐ ܣܢܝܐ ܝܠܗ ܬܒܪܬܐ ܕܝܗ. ܣܢܝܐ ܝܠܗ ܬܒܪܬܐ، ܚܙܚ ܓܝܫܬܐ ܡܫܚܝܬܐ. ܦܐܫ ܡܘܦܠܚܐ ܐܝܬܠܢܝ ܠܐܟܐ ܓܘ ܡܫܚܬܐ ܕܡܟܝܢܐ. ܦܐܫ ܡܘܦܠܚܐ ܓܘ ܡܫܚܬܐ ܕܡܟܝܢܐ. ܓܪܦܝܬ ܝܠܗ ܠܐܟܐ ܠܐ ܡܡܛܐ ܠܚܡܝܡܘܬܐ، ܐܠܐ ܡܘܕܝ ܐܝܬܠܢ ܠܐܟܐ؟ ܟܐ ܡܡܛܐ ܠܦܐ، ܐܝܬܠܢܝ ܠܐܟܐ ܟܐ ܡܡܛܐ ܠܦܐ ܟܗܪܒܐ، ܚܙܚ ܡܦܠܚܝ ܠܗ ܓܘ ܐܝܬܠܢܝ ܨܢܘܥܬܐ ܕܒܬܪܝ ܠܐܟܐ. ܫܡܘܪܐ ܐܢ ܐܬܝܢ ܚܙܝܢ ܝܠܗ ܒܝܪܘܠܐ ܝܢ ألماس، ܩܪܚ ܠܗ ألماس. ܕܠܐ ܓܘܢܐ، ܕܠܐ ܓܘܢܐ. ܐܢ ܗܘܐ ܠܗ ܓܘܢܐ ܐܝܬܠܗ ܓܘܗ ܕܝܗ ܗܘܐ ܚܒܝܛܐ ܓܘܗ ܚܕܟܡܐ ܣܛܘܟܣ̈ܐ ܐܚܪ̈ܢܐ. ܐܢ ܐܬܝܢ ܚܙܝܢ ܒܝܪܘܠܐ ܝܢ ܫܡܘܪܐ ܐܝܬܠܢܝ ܠܐܟܐ ܝܠܗ ܗܘܠܗ ܡܪܐ ܚܨܘܬܐ ܥܠܝܬܐ. ܐܢ ܕܪܝܢ ܓܘ ܡܝܐ، ܨܠܐ ܓܘ ܡܝܐ ܝܠܗ ܚܨܘܬܐ ܕܝܗ ܪܒܐ ܥܠܝܬܐ. ܕܠܢ ܚܨܘܬܐ ܕܝܗ ܝܠܗ ܪܒܐ ܥܠܝܬܐ. ܐܬܝܢ ܚܙܝܢ ܪܒܐ ܗܘܠܗ ܛܡܝܡܐ ܓܘ ܟܝܢܐ ܝܠܗ ܫܡܘܪܐ. ܡܨܝܢܬܐ ܝܠܗ ܠܐܟܐ إنه ܦܐܫ ܡܘܦܠܚܐ ܓܘ ܩܛܥܬܐ ܕܙܓܘܓܝܬܐ، جامات. إذن ܠܐܟܐ ܦܐܫ ܡܘܦܠܚܐ ܓܘ ܩܛܥܬܐ ܕܙܓܘܓܝܬܐ ܐܝܬܠܝ ܠܐܟܐ ܫܡܘܪܐ. ܬܡܘܕܝ؟ لأنه ܗܘܠܗ ܪܒܐ ܛܡܝܡܐ ܓܘ ܟܝܢܐ ܝܠܗ ܫܡܘܪܐ. لأنه ܐܕܫܐ ܕܐܣܪܐ ܗܘܐ ܐܕܫܐ ܚܝܠܢܬܐ ܒܝܢ ܕܐܢܐ ܐܝܬܠܢܝ ܠܐܟܐ، ܒܝܢ ܕܐܢܐ ܢܬܪ̈ܐ ܕܟܪܒܘܢ ܕܐܣܪܝ ܒܐܪܒܥܐ ܐܣܪ̈ܐ ܫܘܬܦܬܐ ܒܝܢ ܢܬܪ̈ܐ ܕܟܪܒܘܢ، ܪܒܐ ܗܘܝܐ ܠܝ ܐܣܪܐ ܚܝܠܢܬܐ ܒܝܢ ܢܬܪ̈ܐ ܕܟܪܒܘܢ ܓܘ ܫܡܘܪܐ. ܫܡܘܪܐ ܐܝܬܠܢܝ ܡܡܛܐ ܠܚܡܝܡܘܬܐ، ܒܣ ܠܐ ܡܡܛܐ ܠܠܦܐ ܟܗܪܒܝܐ. ܕܝܢ ܡܡܛܐ ܠܚܡܝܡܘܬܐ، ܒܣ ܠܐ ܡܡܛܐ ܠܠܦܐ ܟܗܪܒܝܐ. ܐܝܐ ܐܝܬܠܢܝ ܕܝܠܝܬܐ ܕܝܗ. ܐܬܝܢ ܚܙܝܢ ܦܘܠܪܝܢ. ܦܘܠܪܝܢ ܝܠܗ ܠܐܟܐ ܐܝܬܠܗ ܐܣܟܝܡܐ ܡܩܦܨܐ ܓܘ ܬܢܝܐ. ܝܠܗ ܚܕ ܗܘܠܗ ܟܐ ܬܪܨ ܡܢ ܐܝܬܠܢܝ ܠܐܟܐ ܡܢ ܩܝܬܬܐ ܕܟܪܒܘܢ ܓܘ ܟܡܝܘܬܐ ܡܬܘܚܦܬܐ ܡܢ ܐܘܟܣܝܓܝܢ. ܦܘܠܪܝܢ ܬܪܨ ܡܢ ܐܝܬܠܢܝ ܠܐܟܐ، ܦܘܠܪܝܢ ܬܪܨ ܡܢ ܩܝܬܬܐ ܕܟܪܒܘܢ ܓܘ ܟܡܝܘܬܐ ܡܬܘܚܦܬܐ ܡܢ ܐܝܢܝ ܐܝܬܠܝ ܠܐܟܐ؟ ܐܘܟܣܝܓܝܢ. ܐܘܟܣܝܓܝܢ. ܐܢ ܐܬܝܢ ܚܙܝܢ ܐܢ ܐܬܝܢ ܚܙܝܢ ܠܐܟܐ، ܗܘܐ ܒܐܣܟܡܐ ܐܝܬܠܢ ܠܐܟܐ ܡܩܦܨܐ، ܓܘ ܬܢܝܐ ܡܩܦܨܐ. ܘܗܘܐ ܒܐܣܟܡܐ ܡܩܦܨܐ، ܓܘ ܬܢܝܐ ܡܩܦܨܐ. ܘܒܘܫ ܦܫܝܛܐ ܝܠܗ ܐܝܬܠܢ ܠܐܟܐ 60 ܛܪ̈ܨܐ ܡܢ 60 ܢܬܪ̈ܐ ܕكربون. ܐܝ ܛܪܨ ܡܢ 60 ܢܬܪ̈ܐ ܕكربون ܐܝܬܠܝ ܠܐܟܐ. ܐܝ ܛܪܨ ܡܢ 60 ܢܬܪ̈ܐ ܕكربون ܐܝܬܠܢ ܠܐܟܐ. ܛܪܨ ܡܢ 60 ܢܬܪ̈ܐ ܕكربون. ܐܝ ܛܪܨ ܠܝ ܡܢ 60 ܢܬܪ̈ܐ ܕكربون. ܐܢܐ ܝܠܗ ܦܘܠܪ̈ܝܢܐ. ܐܢܐ ܝܠܗ ܐܝܬܠܢ ܠܐܟܐ ܦܘܠܪ̈ܝܢܐ. ܐܬܝܢ ܚܙܝܢ ܗܕܝܐ ܐܝܬܠܢ ܣܗܡܐ ܬܪܝܢܐ ܐܝܬܠܝ ܠܐܟܐ. ܣܗܡܐ ܬܪܝܢܐ، ܐܘ ܝܗܘܐ ܣܗܡܐ ܩܕܡܝܐ. ܐܝܬܠܢ ܣܗܡܐ ܬܪܝܢܐ. ܐܝܬܠܢ ܐܕܝܘܡ ܠܐܟܐ ܣܗܡܐ ܬܪܝܢܐ ܘܐܝܬܠܢ ܡܪܟܒܐ ܗܕܡܝܐ. ܡܪܟܒܐ ܗܕܡܝܐ ܐܡܝܪܢ ܪܒܐ ܝܠܗ ܦܪܝܣܐ ܓܘ ܟܝܢܐ. ܪܒܐ ܝܠܗ ܦܪܝܣܐ ܓܘ ܟܝܢܐ ܡܪܟܒܐ ܗܕܡܝܐ ܐܝܬܠܢ ܠܐܟܐ. ܟܕ ܐܣܛܘܟܣܐ ܕكربون ܗܘܐ ܐܣܛܘܟܣܐ ܐܣܝܐ ܓܘ ܕܝܗ. ܟܕ ܐܣܛܘܟܣܐ ܕكربون ܬܗܘܐ ܠܝ ܐܣܛܘܟܣܐ ܐܣܝܐ ܓܘ ܕܝܗ. ܐܣܛܘܟܣܐ ܕكربون ܗܘܐ ܐܣܛܘܟܣܐ ܥܡܘܕܐ ܦܩܪܬܢܝܐ ܡܪܟܒܐ ܕكربون. ܐܬܝܢ ܚܙܝܢ ܡܚܕܢܝ ܐܝܬܠܝ ܡܪܟܒܐ ܗܕܡܝܐ ܠܐܟܐ ܓܘ ܟܝܢܐ ܕܐܝܬܠܢ ܐܚܢܝ ܚܕܪ̈ܘܢܐ. ܕܐܝܬܠܢ ܐܚܢܝ ܚܕܪ̈ܘܢܐ ܡܪܟܒܐ ܟܠܗ ܦܪܘܬܝܢܐ، ܟܠܗ ܡܫܚܐ، ܟܠܗ ܙܝܬܐ، ܟܠܗ ܦܠܣܬܝܟܐ ܐܝܬܠܝ ܠܐܟܐ. ܟܠܗ ܝܠܗ ܡܢ ܡܪܟܒܐ ܗܕܡܝܐ. ܟܠܗ ܝܠܗ ܡܢ ܡܪܟܒܐ ܗܕܡܝܐ. إذن ܠܐܟܐ ܐܢ ܐܬܝܢ ܚܙܝܢ ܡܨܝܢ كربون ܐܢ ܛܪܨ ܐܠܢ ܫܫܠܬܐ ܝܪܝܟܬܐ ܐܝܬܠܝ ܠܐܟܐ ܡܢ ܐܝܬܠܢ ܡܢ ܢܬܪܐ ܕكربون ܡܨܐ ܠܝ ܡܛܪܨ ܠܝ ܚܕ ܫܫܠܬܐ ܝܪܝܟܬܐ ܡܢ ܐܝܬܠܝ ܠܐܟܐ، ܝܢ ܫܫܠܬܐ ܗܘܝܐ ܠܢ ܦܥܘܢܝܐ، ܝܢ ܗܘܐ ܠܢ ܫܫܠܬܐ ܗܘܐ ܠܝ ܠܐ ܦܥܘܢܝܐ. إنه ܠܐܟܐ كربون ܡܨܐ ܡܛܪܨ ܠܝ ܫܫܠܝܬ̈ܐ ܝܪ̈ܝܟܐ. ܗܘܐ ܠܝ ܒܐܣܟܡܐ ܦܥܘܢܝܐ، ܝܢ ܗܘܐ ܠܢ، ܠܐ ܡܘܕܝ ܐܝܬܠܢ ܠܐܟܐ كربون، ܡܪܟܒܐ ܕكربون ܒܘܫ ܦܪܝܣܐ. ܥܠܬܐ ܕܐܝܬܠܝ ܠܐܟܐ ܟܕ ܡܨܝܢܐ ܝܠܗ ܕكربون ܛܪܨ ܐܣܪܐ ܒܐܣܟܡܐ ܗܘܐ ܠܝ ܫܫܠܬܐ ܝܪܝܟܬܐ، ܦܥܘܢܝܐ ܐܘ ܠܐ ܦܥܘܢܝܐ، ܥܡ ܐܣܛܘܟܣܐ كربون ܐܘ ܐܣܛܘܟܣ̈ܐ ܐܚܪ̈ܢܐ، ܡܐܟ ܢܝܬܪܘܓܝܢ، ܡܐܟ ܦܘܣܦܘܪ، ܡܐܟ ܐܘܟܣܝܓܝܢ ܘܫܪܟܐ. إنه ܐܘ كربون ܬܐ ܡܘܕܝ ܫܫܠܬܐ ܡܪܟܒܐ ܕܝܗ ܒܘܫ ܪܒܐ ܝܠܗ ܦܪܝܣܐ ܠܐܟܐ. لأنه ܡܨܐ ܛܪܨ ܠܝ ܠܐܟܐ ܐܣܪܐ ܗܘܐ ܠܝ ܒܐܣܟܡܐ ܫܫܠܬܢܝܐ، ܬܗܘܐ ܠܝ ܦܥܘܢܝܐ ܝܢ ܠܐ ܦܥܘܢܝܐ، ܬܗܘܐ ܡܢ نفس ܕܝܗ، ܡܢ ܚܕ ܐܚܪܢܐ ܕܡܐ ܐܠܗ ܕܝܗ ܐܝܟ كربون، ܝܢ ܐܝܬܠܢ ܠܐܟܐ ܡܢ ܚܕ ܐܚܪܢܐ ܠܐ ܕܡܐ ܐܠܗ. ܐܬܝܢ ܚܙܝܢ ܐܝܬܠܢ مصطلحات ܚܕܟܡܐ ܓܗ̈ܐ ܡܦܠܚܚ ܠܗ ܓܘ ܕܐܘܐ ܦܣܘܩܐ. ܝܠܗ ܐܝܙܘܡܪ̈ܐ. ܐܝܙܘܡܪ̈ܐ. ܐܬܝܢ ܚܙܝܢ ܡܘܕܝ ܝܠܗ ܐܝܙܘܡܪ̈ܐ. ܟܡܐ ܐܕܫ̈ܐ ܡܢ ܐܝܙܘܡܪ̈ܐ. ܝܠܗ ܡܪܟܒܐ ܐܝܬܠܢ ܠܐܟܐ ܚܫܠܬܐ ܕܩܬܝܬܐ ܕܡܝܝܐ، ܐܠܐ ܚܠܦܝ ܓܘ ܚܫܠܬܐ ܪܘܟܒܝܬܐ. ܪܘܟܒܝܬܐ. ܐܠܐ ܚܠܦܝ ܓܘ ܚܫܠܬܐ ܪܘܟܒܝܬܐ. ܐܬܝܢ ܚܙܝܢ ܠܐܟܐ ܐܝܬܠܢܝ ܚܫܠܬܐ ܪܘܟܒܝܬܐ، إذن ܠܐܟܐ ܐܝܬܠܢܝ ܚܫܠܬܐ ܪܘܟܒܝܬܐ. إذن ܐܝ ܙܘܡܪܐ ܕܐܝܬܠܢܝ ܝܠܗ ܚܫܠܬܐ ܕܡܝ ܓܘ ܚܫܠܬܐ ܕܩܬܝܬܐ، ܐܝܬܠܗ ܚܫܠܬܐ ܕܩܬܝܬܐ ܕܡܝܬܐ ܝܠܗ ܚܠܦܝ ܓܘ ܚܫܠܬܐ ܪܘܟܒܝܬܐ. ܐܬܝܢ ܚܙܝܢ ܠܐܟܐ ܪܘܟܒܝܬܐ، ܝܥܢܝ ܡܘܕܝ ܝܠܗ؟ ܒܢܝܢܐ ܐܝܬܠܢܝ ܕܢܬܪܐ. ܒܢܝܢܐ ܕܢܬܪܐ. ܐܝܬܠܢܝ ܬܪܝܢ ܐܕܫ̈ܐ ܡܢ ܐܝ ܙܘܡܪ̈ܬ. ܬܪܝܢ ܐܕܫ̈ܐ ܡܢ ܐܝ ܙܘܡܪ̈ܬ. ܐܢ ܐܬܝܢ ܐܢܐ ܫܩܠܢ ܐܕܫܐ ܩܕܡܝܐ ܕܐܝ ܙܘܡܪ̈ܬ، ܝܠܗ ܐܝ ܙܘܡܪ̈ܬ. ܡܘܕܝ ܐܝܬܠܢܝ ܠܐܟܐ؟ ܒܢܝܢܝܐ. ܐܝ ܙܘܡܪ̈ܬ ܒܢܝܢܝܐ. ܝܢܝܬܐ. ܝܢ ܪܘܟܒܝܬܐ. ܐܝ ܙܘܡܪ̈ܬ ܒܢܝܢܝܐ ܐܘ ܪܘܟܒܝܐ ܝܠܗ ܚܫܠܬܐ ܬܚܒܐ، ܡܢܝܢܐ ܕܢܬܪܐ ܓܘ، ܘܐܕܫܐ ܓܘ ܕܩܬܐ ܘܐܕܫܐ. ܘܙܕܝܪܘܬܐ ܕܢܬܪܐ ܐܣܪܢܐ. ܚܫܠܬܐ ܐܝܬܠܢܝ ܠܐܟܐ ܒܢܝܢܝܬܐ. ܐܝܬܠܢܝ ܬܪܝܢ ܚܫܠܬܐ، ܩܡ ܫܩܠܚ ܚܫܠܬܐ ܒܢܝܢܝܬܐ، ܐܝ ܙܘܡܪ̈ܬ ܒܢܝܢܝܐ. إذن ܠܐܟܐ ܐܝܬܠܢܝ ܐܝܐ ܝܠܗ ܙܕܝܪܘܬܐ. ܩܡ ܫܩܠܢ ܐܝ ܙܘܡܪ̈ܬ، ܐܝܬܠܢܝ ܠܐܟܐ ܚܫܠܬܐ ܒܢܝܢܝܬܐ، ܚܕ ܚܫܠܬܐ ܒܢܝܢܝܬܐ. ܝܠܗ ܚܫܠܬܐ ܕܢܬܪܐ ܓܘ ܕܩܬܐ ܝܠܗ ܚܫܠܬܐ ܬܚܒܐ، ܡܢܝܢܐ ܕܢܬܪܐ ܓܘ ܕܩܬܐ ܘܐܕܫܐ. ܘܙܕܝܪܘܬܐ ܕܢܬܪܐ. ܐܡܐ ܐܝܬܠܢܝ ܠܐܟܐ. ܡܐ ܝܠܗ ܚܫܠܬܐ ܒܢܝܢܝܬܐ ܠܟܠ ܡܢ. ܐܝܬܠܢܝ ܠܐܟܐ ܐܘܐ ܐܝܬܢ، ܐܝܬܠܝ ܚܫܠܬܐ ܒܢܝܢܝܬܐ، ܐܝܬܠܢ ܠܐܟܐ ܚܫܠܬܐ ܒܢܝܢܝܬܐ ܩܕܝܡܬܐ. ܐܝܐ CH3 ܐܝܬܠܢ ܠܐܟܐ ܝܠܗ H، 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 ܐܝܬܠܝ ܠܐܟܐ H، H، H. ܐܝܐ ܝܠܗ CH3، CH3. ܠܐܟܐ ܐܝܬܠܢܝ CH3، C، ܐܝܬܠܝ ܠܐܟܐ ܬܡܢܝܐ. ܐܢܐ ܝܠܗ ܕܩܕܡܬܐ ܠܐ ܟܬܒܢ ܨܘܒܐ ܕܗܝܕܪܘܓܝܢ. ܕܩܕܡܬܐ ܠܐ ܟܬܒܢ ܨܘܒܐ ܕܗܝܕܪܘܓܝܢ. ܗܕܝܐ ܐܬܝܢ ܚܙܝܢ ܐܝ ܙܘܡܪ̈ܬ ܘܐܕܫ̈ܐ ܕܐܝ ܙܘܡܪ̈ܬ. ܐܝ ܙܘܡܪ̈ܬ ܐܝܬܠܢܝ ܠܐܟܐ ܒܢܝܢܝܐ. ܐܝ ܙܘܡܪ̈ܬ ܐܝܬܠܝ ܒܢܝܢܝܐ. ܐܝܬܠܢܝ ܬܪܝܢ ܐܕܫ̈ܐ ܡܢ ܐܝ ܙܘܡܪ̈ܬ، ܐܕܫܐ ܩܕܡܝܐ، ܐܕܫܐ ܕܐܝ ܙܘܡܪ̈ܬ ܚܕ، ܐܝ ܙܘܡܪ̈ܬ ܒܢܝܢܝܐ. ܝܠܗ ܐܝ ܙܘܡܪ̈ܬ ܐܣܪܝ ܓܘܝ ܢܬܪܐ ܒܙܕܝܪܘܬܐ ܦܪܝܫܐ، ܘܐܝܬܠܗ ܕܝܠܝܬ̈ܐ ܦܝܙܝܝ̈ܐ ܘܟܝܡܝܝ̈ܐ ܡܫܚܠܦ̈ܐ. ܐܝܙܢ ܐܝܬܠܗ ܙܕܝܪܘܬܐ ܦܪܝܫܐ. ܐܝܕܢ ܠܐܟܐ ܝܠܗܝ ܡܪ̈ܟܒܐ ܦܪ̈ܝܫܐ. ܝܠܗܝ ܡܪ̈ܟܒܐ ܦܪ̈ܝܫܐ. ܐܬܝܢ ܚܙܝܢ ܡܐܟ ܕܐܢܝ. ܢܬܪܬ ܚܕ ܘܬܪܝ ܘܬܠܬܐ. ܠܝܬ ܠܗ ܐܝܙܘܡܪ̈ܬ ܒܢܝܢܝ̈ܐ ܦܪ̈ܝܫܐ. ܠܝܬ ܠܗ ܐܝܙܘܡܪ̈ܬ ܒܢܝܢܝ̈ܐ ܦܪ̈ܝܫܐ. ܡܢ ܢܬܪܬ ܐܪܒܥܐ ܘܠܥܠ ܐܝܬ ܠܗ ܐܝܙܘܡܪ̈ܬ. ܛܘܦܣܐ. ܡܐ ܝܠܗ ܐܝܙܘܡܪ̈ܬ ܒܢܝܢܝ̈ܐ ܠܕܐܢܝ ܐܝܬܠܝ ܠܐܟܐ C4H10. ܬܪܝ ܐܝܙܘܡܪ̈ܬ ܐܝܬܠܗ. ܐܢ ܐܬܝܢ ܚܙܝܢ ܐܘ ܐܝܬܠܗ ܬܪܝ ܐܝܙܘܡܪ̈ܬ ܒܢܝܢܝ̈ܐ. ܘܩܕܡܝܐ ܕܐܝܙܘܡܪ̈ܬ ܒܢܝܢܝ̈ܐ ܡܬܢܐ ܚܕ ܓܒܐ ܕܗܘ ܐܚܪܢܐ. CH3 ܐܟܐ ܦܐܫ 2، ܐܟܐ ܦܐܫ 2، ܐܘ ܐܝܬܠܗ ܢܝܘܚܐ. ܐܡܘ ܫܡܗ؟ ܒܝܘܬܢ. ܐܘ ܩܕܡܝܐ. ܐܬܝܢ ܚܙܝܢ ܗܘ ܐܚܪܢܐ ܕܐܟܝ ܬܪܨܢܗ. ܡܬܢܝ ܬܠܬܐ ܢܬܪ̈ܐ ܓܘ ܚܕܕܐ ܘܚܕ ܡܬܢ CH3. ܫܡܐ ܕܐܘܐ ܠܐ ܕܡܐ ܕܐܘܐ. ܫܡܐ ܕܐܘܐ ܠܐ ܕܡܐ ܕܐܘܐ. ܐܘܐ ܬܪܝ ܡܝܬܝܠ. ܕܐܢܝ ܐܝܬܠܢ ܠܐܟܐ ܦܪܘܦܢ. ܕܐܢܐ، ܐܢ ܫܡܐ ܠܐ ܕܡܐ ܠܕܐܘܐ، ܐܝܕܢ ܐܘܐ ܐܝܬܠܗ ܕܝܠܝܬ̈ܐ ܦܝܙܝܩܝ̈ܐ ܘܟܝܡܝܝ̈ܐ ܠܐ ܕܡܐ ܕܝܠܝܬ̈ܐ ܦܝܙܝܩܝ̈ܐ ܘܟܝܡܝܝ̈ܐ. ܐܝܕܢ ܠܐܟܐ ܐܝܬܠܢ ܬܪܝܢ ܡܪ̈ܟܒܐ ܦܪ̈ܝܫܐ ܡܛܘܪܣܠܝ ܐܢܐ، ܬܪܝܢ ܡܪ̈ܟܒܐ ܦܪ̈ܝܫܐ. ܐܝܕܢ ܐܢܐ ܐܬܝܢ ܚܙܝܢ ܡܘ ܝܡܪܚ ܠܗ؟ ܐܝܙܘܡܪ̈ܬ ܒܢܝܢܝ̈ܐ. ܕܐܢܐ ܝܠܗ ܐܝܙܘܡܪ̈ܬ ܒܢܝܢܝ̈ܐ. ܐܢܐ ܡܨܝܢ ܡܛܪܨܢ ܐܝܙܘܡܪ̈ܬ ܒܢܝܢܝ̈ܐ. ܐܝܬܠܢ ܐܕܫ̈ܐ ܐܚܪ̈ܢܐ ܐܝܙܘܡܪ̈ܬ ܡܚܪܝܐ، ܫܩܠܚ ܠܗ ܐܚܢܝ ܒܕܪܣܐ ܐܚܪܢܐ. ܕܪܣܐ ܐܚܪܢܐ ܘܗܘܝܬܘܢ ܪܒܐ ܒܣܝܡ̈ܐ ܠܫܘܬܦܬܐ ܕܝܘܟܘܢ ܓܘ ܕܐܘܐ ܕܪܫܐ. ܐܝܕܢ ܕܐܠܢܝ ܡܘܕܝ ܐܝܬܠܢ ܠܐܟܐ؟ ܝܠܗ ܐܝܙܘܡܪ̈ܬ ܒܢܝܢܝ̈ܐ، ܘܐܝܬܠܢ ܚܫܠܬܐ ܒܢܝܢܝܬܐ ܠܐܟܐ ܓܘ ܕܐܘܐ ܕܪܣܐ ܕܥܒܪܗ ܐܕܝܘܡ.